ကာယူပြီးမှလဲ ဟို ညကမ်းလှမ်းဆန်ဝယ်ပေးလေ။ မြစ်ကြီးနားဂတ် မြစ်ကြီးနားဂတ် ndai hkat kaba rai sai. Myitkyina, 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 Myitkyina gat.